မင်္ဂလာညချမ်းလေးပါခင်ဗျာ။ဒီကနေ့ညတင်ဆက်ပေးမယ့်ဆက်လန်းလေးကတော့စာရေးဆရာလွင်ဦးဟန်ရှင်းသားထားတဲ့စိတ်မခွန်နဲ့ဆိုတဲ့ပရလောကဆက်လန်းကောင်းလေးတစ်ပုဒ်ကိုပြောပြတင်ဆက်ပေးသွားမှာပဲဖြစ်ပါတယ်ခင်ဗျာ။နားဆင်ခံစားပေးကြပါဦးခင်ဗျာ။ထောင်ဘူးဝါကနေအပြင်ကိုထွက်လိုက်တာနဲ့မိုးသက်လေးကကိုလာမို့ကိုပွေဖက်ပြီးတော့စီးချိုလိုက်ပါတယ်။လွန်မဲ့ရက်မှာလာချို့ဖို့အိမ်ကိုအတိမပေးထားတာကြောင့်လာချို့မဲ့သူတစ်ယောက်မှမရှိပါ။အတိမပေးရတာကလည်းအိမ်မာကအသက်အရွယ်အိုမင်းတဲ့မိခင်နဲ့ဈေးရောက်နေတဲ့ညီမတစ်ယောက်သာရှိတာကြောင့်ဒုက္ခမပေးချင်လို့အတိမပေးရခြင်းပဲဖြစ်ပါတယ်။ထောင်ထဲမှာရင်းနှီးခင်မင်ခဲ့တဲ့နှစ်ကြီးအချင်းသားတစ်ယောက်ပေးလိုက်တဲ့ငါးချက်တန်ဝေဆက်ကူလေးကိုကပုံစာတဲကထုတ်လိုက်ပြီးတော့ကားဂိတ်ရှိရာကိုရှောက်လို့လာခဲ့ပါတယ်။ကားဂိတ်ကိုရှောက်တဲ့အခါမှာမိုးကတော့တဲကြီးမဲကြီးရွာသွန်းလို့လာခဲ့ပါပြီ။ပုံစံကိုကြည့်တာနဲ့ထောင်ထက်တယောက်မှတိနေတာကြောင့်ပဲ။ကားဆောင်နေတဲ့လူတွေကကိုလာမိုးရဲ့အနာကနေဖဲခွာလို့သွားကြပါတယ်။စောင်းစရာထီလည်းမရှိဆိုင်တစ်ခုခုတည်းပြေးဝင်ပြီးတော့မိုးခုတ်ရင်လည်းထောင်ထွက်မလို့ငင်းဆန်မှဆိုးတာကြောင့်ပဲ။မိုးကြီးတယ်မှာပဲရက်နေလိုက်ပါတော့တယ်ခဏကြာတဲ့အခါမှာတော့ဘတ်စကားတစ်စီးဆိုက်လာတာကြောင့်ကားပေါ့ကိုပြေးပြီးတော့တက်လိုက်ပါတယ်ကိုလာမိုးကအပြောအဆိုကညက်တယ်လို့လက်ထဲတက်ပါတယ်ဒေါသကလည်းအလွန်ကုန်မှချီးတူပါဒါကြောင့်မလို့ရှံဖြစ်ရကလူတက်မှုအတိဖြစ်ခဲ့ပြီးတော့ထောင်နှန်းဆန်ခဲ့ရပါတယ်ကိုလာမိုးကကားဝက်လျှော့မှာဆက်ပြင်စရာအဖြစ်လောက်ကရင်နဲ့ဆေးချောင်းနဲ့ဘိန်းပြူလဲရှောင်းပါသေးတယ်။မြေနီကုန်းတက်ဝိုက်မှာတော့ကိုလာမိုးကိုမသိတဲ့သူမရှိသလောက်ပါပဲ။နာမည်အရင်းတာမိုးထက်ကလားကြီးလိုလူသိများလာလိမ့်တယ်။ကိုလာမိုးကအသားညို့ညလုံးမျက်ပံကောင်းပြီးတော့နှာထံပေါ်ဆိုတော့လေအိန္ဒိယနယ်ပွားနဲ့တူးနေလို့ကလားကြီးလိုခေါ်ကြတာပါ။ကိုလာမိုးကလူမိုက်တယောက်တော့မဟုတ်ပေမဲ့မြေနီကုန်းကလူမိုက်တွေဘားကရလူမိုက်တွေချင်းမြေတိုင်းကလူမိုက်တွေနဲ့ပေါင်းသင်းနေတာဆိုတော့သူကလည်းလူမိုက်တယောက်လို့သတ်မှတ်ထားကြပါတယ်။ကိုလာမိုးကအချက်လေကြိုက်တယ်လို့ဂန်ချာလို့ခေါ်တဲ့ဆေးကြောက်ကိုလည်းအလုံးကုန်မှနှစ်သက်ပါတယ်။ကိုလာမိုးရဲ့စကြက်ကတော့ကျန်တော်တင်းချိုင်းပါပဲ။ကျန်တော်တင်းချိုင်းကကိုလာမိုးရဲ့ဘူမိနတ်တန်လို့ပြောရပါလိမ့်မယ်။ကျန်တော်တင်းချိုင်းထဲမှာချက်အရက်ဆေးကြောက်ဘိန်ပြက်တစားအကုန်လုံးကိုရပါတယ်။အနာကြီးယောဂအသေးတွေအခေါင်ပန်းခွေရောင်းတဲ့သူတွေတည်ထိုင်ကြသလိုလူမိုက်တွေစေသမားတွေလည်းကျက်စားကြပါတယ်။ညနေစောင်းတာနဲ့ကျန်တော်တင်ချိုင်းတဲကိုဝင်ရဲတဲ့သူဆိုလို့လူမိုက်တွေနဲ့မူးယစ်ဆွေတုံးဆွဲတဲ့သူတွေပြစ်ဒစာနဲ့ပျော်ပါးမဲ့သူတွေလောက်ပဲရှိပါတယ်။ဓာထောင်မှလူကံမပါရဲ့လက်မခံပါဘူး။ပြစ်ဒစာတွေကတော့လူနေရက်ကွက်မှာနေထိုင်ပြီးကျင်းလဲကျက်စားကြတဲ့ပြစ်ဒစာတွေထက်ဈေးပေါ်ကြပါတယ်။ကျန်တော်တင်ချိုင်းတဲမှာအဖမ်းအစိကမရှိတော့ကိုလာမိုးကတော့ကြံတော်တင်ချိုင်းထဲကိုတကားမရှိဒါမရှိအချိန်မရွေးဝင်ထွက်သွားလာခဲ့ရထားတဲ့လူတစ်ယောက်ပါကိုလာမိုးကြောင့်ပဲဆေးရောင်းတဲ့သူတွေအရက်ရောင်းတဲ့သူတွေနဲ့ပြစ်ဒစာတွေလည်းအစင်ပြေကြပါတယ်ကိုလာမိုးကအပြောအဆိုညက်ပြီးတော့အပေါင်းအသင်းလဲဆန့်တော့သူနဲ့ဆက်နွယ်တဲ့သူတွေကိုခေါ်လာပေးတယ်လေတဲ့ရင်းဒီကုန်းကိုရောက်တဲ့အခါမှာအိမ်ကိုတန်းပြီးတော့မပြန်သေးပဲနဲ့ရေနုလံမနေထိုင်တဲ့ငယ်တငယ်ချင်းကိုစိုးမြင့်စီကိုရှောက်သွားပါတယ်။ကိုစိုးမြင့်ကကိုလာမိုးနဲ့စိုးပေါ်စိုးပတ်မိုက်ဖို့မိုက်ဖက်အရက်တောက်ဖို့ဂါချာချဖို့ချပတ်တွေပါ။ညီရင်အကိုရင်လိုချစ်ခင်ချပါတယ်။ကိုစိုးမြင့်စီကိုရောက်တော့အိမ်ရှိမှအဝဲတန်းနေတဲ့ကိုစိုးမြင့်ရဲ့အမကိုမြင်လို့ကိုလာမိုးကလှမ်းပြီးတော့မေးလိုက်ပါတယ်။အမဆိုးရှိလားဟဲ့နင်ကလားကြီးမဟုတ်လားဟုတ်တယ်လေမိုက်မမှတ်မိတော့ဘူးလားရုပ်တရက်တော့မမှတ်မိဘူးဟဲ့တကောလုံးလဲရေတွေကိုဆိုလို့ဟုတ်တယ်အင်းစိတ်မှာကားဆောင်နေရင်လည်းမိုးမိသွားတာနင်ဘယ်နေ့ကပြန်ပြီးတော့လွတ်လာတာလဲဒီနေ့ပဲလွတ်လာတာမိုက်ဆိုးကြီးပဲသွားလဲမိုက်
सोजी सोंबा ला तने टांग पीरो में ली ब्या बाजोगा ने सोना ले शोगा का पामां को प्योलो में जा पाबू कलाजी या चेरोमा कहना त्वाशु पी नाउने जाने बा एंगो प्याला ले एंयाउटाने ब्यालों प्यू म्यासां प्यू ने वायु प्यादलो प्यादा बे नबा पोटोलो शॉप प्यादे लो ठेना बे सेयों पोयें ले पोटो डांबी डामा सुरु में पोये बुली तन्यालों लूले मिरो कचाऊं कठानुए प्योनी ले तथा डामे ठेंबी डो साउजी निरा मना लीना एक वेलाऊ मा कोलां बीडो अत्तर पारे कलाजी ये आगो सेंखोडे अकाउंट लूले प्योती ले भेदुने शंपी के मेले मती बाबू है तन्याले मशीबू सोमिया सोबी तू गोदू नमे टबीडो सेनीरा चाम काऊ मुहे तू गोदू ले बेंगो न्यदे चैंपियन को नपुने साउंडे आरोले भालोलो लोमा मती बू हा होम्या साउंड हो इंगा रो इगारो तये पूरा लू प्योरा पे तू लोडाने लाने माले शकु कोई हो तू गा चनो तेजाई मा कहना तो अच्छा नहीं जासुरो प्योरो रो मचा पु ओ ते द्वारो ले पीड़ा पे है ऐ मा कु बोलां पा मचा सी छापु ने शब्दा पु पे तीड़ा ली को माँ अजें ते द्वारो ले कहनो कहना रा पो यिन्यें दादा ने अत्ता मठा द्वारो तना नी रा पीड़ा ले पीड़ा बाबी हा यिन्यें अको यें लो चेकें यारे तंगे अजें को सोमें सों द्वारा तीले यारो कोला मो मा से मकां प्य द्वा पो शापा रे सोजी को भीत चो लाइटा ना अमा भूतुएं लाइटा आहे बेना मारे नियाती ला अमा निशारों में प्योड़ा पाऊ है भूजी सूरा भूले सूरा तू बैठी रहे है तू बै अकोलों को लोग बिखेरा को सोजी है अमा प्योड़े भूजी को कुला मोती भाले भूजी का चनो तेंजाई ने मा ने में चोटे या पापे असों लोग पाले अमा ऐरा सोएं चनो प्यानो में नो ओ ए सोयू ताजी मलोना हाउडे एंगो खनाओ एंबी डो अम्मे को टूले होंगे अम्मे ने टूले पिये मीठा सिकु त्वाले होंगे सेगा डी अच्छे इंपेशी डो माले नेनी माँ मीठा का एंग माँ पेशी में थे ने ओ हाउडा बे एंगो अच्छे बिया ने अम्मे ने नेनी माले वहाँ ताजा माँ पो मम्मा इन्हें डो कलाजी ये हाउके अम्मा हाउके एंगो प्यान बिरो शाउडो कुला मुझे मिकने निमा का वादा आजाने पीपा भी मोजो जा पाते कुला मुझे निमा मतदा किंगा यिनी गोंसी मा अमेदा शंभारे विदा वाचले हा अमेदा अशोक मसलाने चढ़े बुद्धि हेंगाने गपिए जो रोजियाले शीरे ए लोसामा हा ना ठमे अजागु मा साजे निरे होके बागु निमा ठमे कुपे में थमें सातालू पीड़ाने ब्यालोंडे में से डाला जाओ सिपोले को करवेंचे पियो तोली पालाओ फापीड़ाने ऐशिमा प्याकें भी कजेटमो ऐसा लाया जने गाना ही ठोका निमापे प्यां पीड़ो नोला के बारे ऐयागा नोराने जेम्यम्यां छोले पीड़ो अहो असा डेली डे छाऊने जो काला चापे में बसोने ऐंजिड़िका मोना डो ठमनी ngā awe sāre gā mō nāma tvā pū hā. Bē tvā pā mātē, nā pātā kā sō pīdō mībū tūtā nā gū. Nīt tōrē. Gū bēl tvā mālū tē. Sōjī ā gū tvā pīdō jī mālū. Ā, hō. Mātātā kēmā, ā gū pītē kūlā mū ā jāngu tī bītā mālū, pā mā mā pio rō bē, gāo nē, jā lai pātē. चनो तेन्यांगु मुलाई डाने कोरामो सिगु का म्यालों बांग म्यासा का सोसा ने अजीरु ने चीनी चा पारे बुई भेगों बुई माओ कोनी डा भेगों ले गा अमो का मलों ने टेली डे का ठोला डे सोचे नब्बे ने अता तंते जो अम्योता डियो का टे अपावा का ने कोरामो को सिसी चीनी या का यना वेला लू त्वा पारे कलाई ए हाउडे गावे बुजी मा डेडे का पेट वाला भी कोला मोगो तान बिरो पालाई पारे हाँ मैं भेरोंगा लो डाले कलाईया दिने मना भेल लो लारा ए वां डाले गा सोसो बेबे पिने डो मामी बुगा मोस्को रे मा एसी नियारे ने डूडे हाउला मोस्को कलाई गामे सुरी अभी ठालो ए एसी सेवा भेगा
အထဲဆိုတော့လေအဆင်ပြေတာပေါ့ကွာဒါလေးကွာအထဲဝင်ဩအေးအေးတဲတဲကိုဝင်လိုက်တာနဲ့ဆေးကြောင့်နန်းကနှာခေါင်းထဲကိုထိုးပြီးတော့ဝင်လာတာကြောင့်ကိုလာမိုးမှမယိုးမယွာဖြစ်သွားခဲ့ပါတယ်ဂန်ဂျာချမလားကလာရီပတ်စံပေးစရာမလိုပါဘူးကွာမင်းကိုအဲ့ဝေပြုတ်ချင်လို့ပါမော်စကိုကလာကြီးလို့ပြောလိုက်တဲ့ဘူကြီးရဲ့စကားကိုကိုလာမိုးမှအတော့ကမှသဘောကျလို့သွားခဲ့ပါတယ်အေးလောက်ကွာမဆွဲရတာချပြီကလာရီစိုးကြီးတည်သွားတာမင်းသိပြီလားသိပြီမင်းကဘာသူပြောလိုက်တာလဲသူ့အိမ်ကိုရောက်ခဲ့တယ်သူ့အမပြောလို့သိရတာအဲ့ဒီအကြောင်းကိုမေးချင်လို့ရောစိုးကြီးရဲ့အုပ်ကူကိုကြည့်ချင်လို့ရောမင်းစီကိုလာခဲ့တာပဲဒါနဲ့စိုးကြီးကဘလို့ဖြစ်တာလဲကွာဟမ်ဆိုဤတိမဲနေကငါရဲ့တာဒီရဲ့ဖဲချော်ရဲ့မုတ်လက်ဆောင်ကုန်းကအာချေတို့ညက်ကိုရဲ့တာဒီစီမှာဖဲရိုက်ကြတယ်တာဒီဆိုတာအခေါင်းရောင်းတဲ့အကောင်လားအေးဟုတ်တယ်လေကွာဆက်ပြီးတော့ပြောပါအောင်မနက်၈နာရီထိုးကန်ဒီဝိုင်းသိမ့်တော့ဆိုကြီးဖဲရှုံတာခောက်ခွက်လမ်းပဲကွာဖဲချွေးတောင်မှ900ကျော်လောက်ရှိမယ်ငါနဲ့အာချေတို့လည်းရှုံတာပဲတာဒီကတဝိုင်းလုံးနှီးပါသိမ့်သွားတာအဲ့ဒီတော့တာတီးဖဲလေရိုက်တယ်ဆိုပြီးဆိုးကြီးကတာတီးကိုပြဿနာရှာတယ်တာတီးကသူ့လုံခိုင်းတာလုံမယ်ဆိုရင်ရှုံးထားတဲ့ပတ်စံလေပြန်ပေးမယ်ဖဲကြီးတွေလည်းလျှော့ပေးမယ်လို့ပြောတယ်ကွာတာတီးကဘာလို့ခိုင်းတာလဲပုံချောင်းမင်းကြီးမှာထုံးသွားပြီးတော့ကွင်းခိုင်းတာပဲဆိုးကြီးကတာတီးပြောတဲ့အတိုင်းလောက်တာပဲလားလောက်တာပေါ့ကွာဆိုးကြီးလည်းတတ်တိကောင်းတယ်ကောင်းပဲဥစ္စာနောက်တော့ရောထုံးကွင်းပြီးတော့ပြန်လာတော့လေအကောင်းကြီးပါပဲကွာငါတို့နဲ့အရက်တလုံးထပ်ပြီးတော့တောက်ကြသေးတယ်ငါစီမှာပဲအိတ်တာကွာနောက်တနေ့ကျတော့အိမ်မပြန်သေးပဲနဲ့ကံကြာချပြီးတော့ထပ်အိတ်တယ်ညနေ၄နာရီလောက်မှပြန်သွားတာပဲစိုးကြီးတည်တာမင်းဘလို့တည်လဲဖို့ရင်ဘုံမိုးလန်းကထုံးအောင်ပြောလို့တည်ရတာလေမင်းကသူ့စီကိုသွားလို့တည်တာလားသူ့စီတော့မသွားဘူးကွာငါစီကံကြာလာဝယ်ရင်လည်းပြောပြလို့တည်ရတာโซจี้ရဲ့အမားနဲ့လေမရင်းနေဘူးလေအာသုဘချတဲ့နေ့မှာစကားပြောပို့တာဆိုจี้ဘလို့သိတယ်ဆိုတာအဲ့ဒီတော့မှသိရတာပဲဆိုจี้ရဲ့အလောင်းကိုငါတို့ပဲဂူသွင်းပေးလိုက်ကြတာဒါဒီကအခောင်းနဲ့အုတ်ကူကိုတဝက်ဆိုင်တယ်လေငါနဲ့ဘဲကျော်ရဲ့အာချေတို့ညီအကိုရဲ့ကအုတ်ကူကိုတဝက်ဆိုင်တယ်ဘာဖြစ်လို့မီးမတချိုချတာလဲငါတို့နေရာကဆိုจี้ရဲ့ဘူမိနတ်တန်လေမဲသိရင်လည်းမိမတချုပ်ပဲနဲ့စိုးကြီးနားမှာမြုပ်မယ်လို့တော့မှစိုးကြီးမြေချတဲ့နေ့ကတာတီးတို့နဲ့ပြောပြသေးတယ်စိုးကြီးရဲ့အုပ်ကူကိုလိုက်ပြီးတော့ပို့ပေးစမ်းပါငါသွားချင်တယ်အေးလာလေသွားကြတာပေါ့ရှေ့ကနေဦးဆောင်ပြီးတော့သွားနေတယ်ဘူကြီးအနောက်ကလိုက်နေရင်လမ်းမှာတွေ့သမျှမိတ်ဆွေအဟောင်းတွေကိုနှုတ်ဆက်လို့နေရပါတယ်ဘိုးရသည်ဖြစ်လို့မြက်ပင်ရှေတွေကထူထပ်လို့နေပါတယ်ကစောင်းတော့ရှိတယ်အမျိုးအမည်မသိတဲ့တစ်ပင်ငယ်အမျိုးမျိုးတွေကလည်းတံပါဆွင်းဆိုလို့နေကြလေတဲ့ရေပုံအဟောင်းတွေနဲ့အုတ်ကူတွေချတဲ့ကတတိနဲ့သွာလာရင်ဘူကြီးကတက်နေရအရောက်မှာရက်လိုက်ပါတော့တယ်ကလိုက်ခေါ်တာကတော့စိုးကြီးရဲ့အုတ်ကူပဲဘိုးကုံမှာစေးတုတ်တော့မယ်ကွာဆိုရင်ဘင်းကောင်ကလိုက်ရောက်လာပြီကွာနှုတ်ဆက်လိုက်ပါဦးကိုလမိုးကကိုစိုးမင်းရဲ့ရင်ကြီးတက်နေတဲ့အုတ်ကူကိုလက်ဖြင့်အသာအရှာပုတ်တက်လိုက်ပါတယ်။ကိုဆိုမင်းရဲ့အုတ်ကူပေးမှလည်းတစ်ပင်ငယ်တွေနဲ့မြက်ပင်တွေကအုတ်ကူကိုဖုံးလို့မတန်ဖြစ်နေပါတယ်။ငါဒီနေ့ပဲထောင်ကားလို့တဲ့ဆိုရီဟာမင်းကိုတတ်သွားတဲ့အကောင့်ကိုငါပြန်ပြီးတော့လက်စားချင်မယ်။ဖိတ်ကောင်ကလာပြီ။မင်းကဘလို့လက်စားချင်မှာတော့မဖြစ်နိုင်တာမပြောစမ်းပါနဲ့ကွ။မင်းဆောင်ပြီးတော့ကြည့်နေလိုက်ရင်ကြည့်ပြီးလည်းပြန်ကြမယ်ကွာလား။ကောင်းကောင်းမွန်မွန်တချို့ထားတော့ကျင်းတတ်ပါတယ်ပြီးပါကွာလာကျင်းနိုင်လည်းသွားကြမယ်ဒီနေ့ညငါမင်းစီမှာအိတ်မဲ့ပူကြီးအေးသဘောပဲလေဘူကြီးရဲ့တဲအိမ်လေးကိုပြန်ရောက်တဲ့အခါမှာဆေးချောင်းမရှိဖြစ်တော့ပဲအရက်ချက်တဲ့လက်ပရိုစီဘောင်ဆန်လို့အမိရတဲ့ကိုဆန်မောင်ကအရက်ပလင်နှလုံးလက်ဆောင်လာပြီးတော့ပြီးတာကြောင့်အရက်ပဲတောက်ကြပါတယ်ကိုလာမိုးထောင်ကလှုပ်ပြီး
ကိုကြီးစီရောက်နေတာသိသွားကြတယ်။မိဟောင်းဆွေဟောင်းတွေမကြခင်မှာပဲအချက်ပလင်းကိုစီနဲ့တပွဲပွဲလျှောက်လာကြတယ်။မိဟောင်းဆွေဟောင်းတွေပြန်လဲပြီးတော့တွေးဆုံပွဲကတော့စီကားတိုင်မြိုင်လှပါတယ်။အမကြီးကလည်းဝယ်ဆရာမလို့တဲ့ခဲလျာစိတ်ကတော့တားလို့ခေါ်တဲ့ခွေးသားဟင်ပါပဲ။ညာစင်တိုင်းတောင်မှဝိုင်းသိမ့်ပြီးတော့ထမင်းစားကြတယ်။ထမင်းစားတော့ပြီးတဲ့အခါမှာတော့မိဟောင်းဆွေဟောင်းတွေလည်းရေချင်
ခွာနေကြပါတယ်ဘူကြီးပြောလေမင်းဘယ်လိုထင်လဲဟေးအရင်မရှိအဖျားမရှိနဲ့ကွာဘာအောင်မေးတာတော့ဆိုကြီးတည်သွားတာသွေးရိုးသွားရိုးဟုတ်ရဲ့လားနံပါတ်4 over 2ဖြစ်တာလားနှစ်ပင်လိန်သွားတာလားမင်းပြောတာတခုမှမဟုတ်ပါဘူးခလားကြီးအားအဲ့ဒီနေ့ကငါတို့အချက်ပဲတောက်ကြတာအားသူမလာခင်အထီတော့ငါခံကြဆွဲနေသေးတာသူ့ကိုခံကြချမလာတော့မေးတော့ချမယ်လို့ပြောပေမဲ့ဆိုကြီးအုတ်ကူစီကပြန်လာတော့ခံကြမချပဲအချက်ပဲတောက်တာလေငါမေးနေတာမင်းနားမလဲဘူးဘူကြီးကโซจี้ကိုจองเปนตะเยตะเสยတွေလောက်တာလားဆိုတာသိချင်တာမင်းကွာအဲ့ဒီညောင်ပင်အချောင်းကိုဟောဒီဝင်းတဲ့ကအကုန်သိကြတယ်ကလာကြီးอ่ะအဲ့ဒီအပင်ကနာမည်ကြီးကွာဒါဒီကโซจี้ကိုစင်ခေါ်နေနေကငါတားပါသေးတယ်โซจี้ကရှုံမဲမဲပြီးတော့လက်ခံတာပဲသူ့နေရာသူ့နေကိုယ့်နေရာကိုယ်နေပေါ့ကွာဟိုကောင်ဒါဒီကလည်းလှုပ်ချင်အောင်ဆွတ်ပြီးတော့လှုပ်တာဟိโซจี้တေမှာမှားမှန်းသည်လို့အခုအညီပေးခဲ့တာတည်တဲ့သူကတည်သွားပြီလေဘာအချိုးအမြန်ရလိုက်တယ်ငါတို့ဆိုရင်ဒီမှာနေတာကြားထားပြီတရေလဲသူ့ဘဝနဲ့သူတဆီလဲသူ့ဘဝနဲ့သူငါတို့လဲငါတို့ဘဝနဲ့ငါတို့ပါကွာနော်အေးပါဆက်ပြီးတော့ပြောစမ်းပါရန်ကုန်စီးုံကြီးကဘူစာတို့လဲအချောက်ခံရပါပဲငါတို့လဲအချောက်ခံရပါပဲရိုးနေလို့ပဲလားသူတို့ကိုအတိအမှန်မပြုတ်ပဲလစ်လျူရှုထားလို့တော့မသိပါဘူးကွာအခုထိတော့အေးစိပဲကလာကြီးကဒီနေရာကိုအချိန်မတော်ကြီးမင်းလာပူတာပဲအချောက်ခံရဘူးလို့လားငါသိကျင်တာကစိုးကြီးတရတာညောင်ပင်ကနာနာဘဝတတ်တယ်လို့ထင်သလားအဲ့ဒါကိုသိကျင်တာထင်တယ်ကလာကြီးရဟောခရတွေပြောတယ်ဆိုလို့သူ့အမကငါမေးကြည့်ခဲ့တယ်သူ့ကိုသူနာမည်ခေါ်ပြီးတော့အသေးတတ်မယ်လို့ပြောနေတာတဲ့ဆက်ပြီးတော့မပြောနဲ့တော့ဘူးငါနားလေပြီငါညောင်ပင်ကြီးစီကိုသွားကျင်တယ်ဟာဘယ်နဲ့မှသွားပါလားကွာငိုးကြတော့မယ်အခုသွားချင်တာပူကြီးမသွားပါနဲ့လားကလာကြီးဟာအန်ဒီရဲ့များပါတယ်ကွာနော်ငါ့ကိုဘသူမှတားလို့မချဘူးပူကြီးအေးသွားချင်လဲသွားကွာငါတော့မလိုက်ဘူးဟိတ်ကောဟာလေမင်းကကြောက်လို့လားဟာဒီလူနေရာမှာနေတဲ့အကောင်ကိုကြောက်တလားလို့မင်းမလို့မိတတ်တယ်အရက်တော့ထမင်းစားပြီးတော့ဇိန်လေးနဲ့နေချင်လို့ပါကွာအဲ့ဒါဆိုရင်လည်းမင်းနေခဲ့ကွာအဲ့ဒီနေရာကိုငါတယောက်တည်းသွားတော့မယ်မင်းတယောက်တည်းသွားလို့ဖြစ်ပါမလားဒီတင်းချိုင်းမှာငါ့ကိုမသိတဲ့သူမရှိပါဘူးခလေးရအစာခွေးအစုံငါ့ကိုသိကြတယ်ဘူကြီးရဲ့အေးသွားချင်းရင်လည်းသွားပေါ့ကွာငါတော့မလိုက်ဘူးတော့မင်းနေခဲ့ပါမင်းအုတ်ထုံကခဏယူပါအောင်ပဲအေးအေးလက်လိုက်တံပေးပါယူသွားအောင်အပြင်ဘက်မှာမိုးစပ်ပေါက်ကလေးတွေကျနေတာကြောင့်ကိုလာမိုးကထရံမှာချိန်ထားတဲ့တံတောင်းသားအိုးထုတ်လို့ခေါ်ဆိုကြတဲ့တကလက်အိုးထုတ်အရှိကိုဖြုတ်ယူလိုက်ပြီးခေါင်းမှာဆောင်းလိုက်ပါတယ်။အဲ့ဒီနောက်မှာဘူကြီးစီကနေရှင်ရဲ့အမျိုးသား3000တို့လက်နေတံမီကိုရှုပ်ပြီးတော့ထွက်ခွာသွားပါတော့တယ်။အပြင်ဘက်မှာတော့ပေါင်မဲနေပြီးခွေးတကောင်တောင်မှမရှိပါ။လက်နေတံမီကိုနေကြအနှံ့ထုတ်ပြီးတော့တတိထားပြီးသွားလာနေကြပါတယ်။အစီအည်ရှိနေကြတဲ့အုတ်ကူတွေကညအမောင်တွေမှာခြောက်ချားစရာခေါင်းလုံးလှနေတယ်။ကိုလာမိုကတရေသက်စီကိုခြောက်တတ်သူတော့မဟုတ်ပေမဲ့မွေကြိုက်ခံရမှာကိုတော့ခြောက်ချုံပါတယ်။မိုးကပို့ပြီးတော့တဲလာပြီးလေကလည်းချန်လာပါတယ်။စောင်းထားတဲ့တကလက်အုတ်ထုတ်ကရေဆိုပြီးတော့အိကျနေပါပြီ။အုတ်ထုတ်ရှာကမျက်လုံးကိုဖုံးခွယ်နေတာကြောင့်ပဲအုတ်ထုတ်ကိုချုပ်ပြီးတော့ပစိုးချားမှာထိုးပြီးတော့ညှက်လိုက်ပါတယ်။မကြခင်မှာပဲခီရီမမကြီးရှိနေတဲ့ညောင်ပင်ကြီးကိုမြင်တွေ့လိုက်ချပါပြီ။ညောင်ပင်ကြီးကိုတံမီးနဲ့ထိုးကြည့်ပြီးအနားကိုတဖြည်းဖြည်းတိုးပြီးတော့ကတ်သွားပါတော့တယ်။လူနှစ်ပတ်ဆလောက်ရှိတဲ့ညောင်ပင်ကြီးကတော့တီတီငိမ့်ငိမ့်အေးအေးဆေးဆေးပါပဲ။ညောင်ရွက်တွေအပေါ်
ကဖြောက်ဖြောက်ကြနေတဲ့မိုးဆက်တွေကြောင့်ညောင်ရက်တွေကလွန်လူးလို့နေကြပါတယ်တတန်းဘလောက်ရှိပြီဆိုတာမသိပေမဲ့အထင်ကရဖြစ်နေတဲ့ညောင်ပင်ကြီးကိုတော့တတိထားမိတာကြာခဲ့ပါပြီချောင်းလန့်တာကြမ်းတမ်းနေဆိုတာကြားပူပေမဲ့ကိုနဲ့မဆိုင်လို့ကိုလာမို့စိတ်မဝင်စားခဲ့ပါအခုတော့ညီအကိုတမချစ်ခင်တဲ့ကိုဆိုးမြင့်ကိုအသက်နှုတ်သွားတယ်ဆိုတဲ့ညောင်ပင်ဟုတ်ရဲ့လားဆိုတာတော့တန်တရာဖြစ်မိပါတယ်သောတာစိတ်မခံခြင်းစိတ်ကအရက်တကူကြောင့်ဒိုးထလာတဲ့အခါမှာတော့ကိုလာမိုးကညောင်ပင်ကြီးကိုခြေထောက်နဲ့ကန်ပြီးတော့စိန်ခေါ်လိုက်ပါတော့တယ်ငါတငယ်ချင်းဆိုးကြီးကိုတတ်သွားတဲ့အကောင်ထွက်ခဲ့စံကွာဆိုးကြီးကထုံးနဲ့ဝိုင်းတာကွာငါကသေးနဲ့ဝိုင်းမယ်ကွာကိုလာမိုးကပစိုးကိုလှမ်းပြီးညောင်ပင်ကိုသေးနဲ့ပန်းပါတော့တယ်စိတ်ရှိသမျှလောက်ကင်ပေမဲ့ညောင်ပင်ကြီးစီကတော့ပြန်လာတော့မရှိပါအားမရသေးတာကြောင့်ညောင်ပင်ကိုခြေထောက်ထဲထပ်ပြီးတော့ကန့်ပြန်ပါတယ်ကြောက်နေပြီလားကွာဟာကောင်ငှက်နာမယ်ကလားကြီးကွာနေရမရွေးအချိန်မရွေးတာဘူးအချိန်တော်တော်ကြာတဲ့အထိမထိုးချတာကြောင့်ပဲညောင်ပင်ကြီးကိုတတွေးနဲ့ထွေးခြေထောက်ထဲဆောက်ကန်ပြီးဘူကြီးစီကိုပြန်လာခဲ့ပါတယ်အပြန်လမ်းမှာတော့ဘိုးကတဲကြီးမဲကြီးရွာလာတော့ပြင်ခွင်းမကောင်းတာကြောင့်ပဲချစ်စာမသွားတော့ပဲအုတ်ကူတလုံးအပေါ်တက်ပြီးတော့ထိုင်းနေလိုက်ပါလေအတော်ကြာတဲ့အထိမိုးကမတိတ်သေးပဲလေကပို့ပြီးတော့ကျန်းလာတယ်တရက်စီတွေတစ်ဖက်ဖက်လက်ပြီးမိုးချိုးပြက်တံကိုကြားလိုက်ရတာကြောင့်အုတ်ကူအပေါ်ကနေအောက်ကိုအမြန်လှိမ့်ပြီးတော့ချလိုက်ရပါတော့တယ်ချေလောင်တဲ့မိုးချိုးပြက်တံနဲ့အတူဝဲလက်သွားတဲ့လျက်စီအကြောင်းအောက်မှာအုတ်ကူတစ်ခုအပေါ်မှာရက်နေတဲ့လူကိုမြင်တွေ့လိုက်ကြလို့ကိုလာမိုးကလက်နှိတ်တံမီးဖြင့်ထိုးပြီးတော့ကြိတ်လိုက်ပါတယ်လက်နှိတ်တံမီးနဲ့ထိုးပြီးတော့ကြည့်တဲ့အခါမှာလျက်စီးလက်စင်ကမြင်တွေ့ရတဲ့သူကိုမမြင်တွေ့ရတော့ပါဘာတူလဲငါမေးနေတယ်လေမင်းဘာတူလဲဟဲ့ကောင်တံမီးနဲ့ထိုးပြီးအနီးအနားတစ်ဝိုက်ကိုရှာဖွေပြီးမဲ့လူချိတ်လူကြောင့်မမြင်ရပါမိုးရေဆူချွဲနေတာကြောင့်ပဲချမ်းပြီးတော့တကူလုံးကတုံးနေတာကြောင့်မိုးတိတ်တဲ့အထိစောင့်မနေတော့ပဲဘူကြီးစီကိုပြန်ဖို့အတွက်ဆုံးဖြတ်လိုက်ပါတော့တယ်မိုးဆက်မိုးမုံတွေအချားမှာဓာခဲအားနေနေတဲ့သုံးထောင်ထိုးတံမီးဆောင်မိမ့်မိမ့်ကိုအားပြုပြီးသွာလာရတာကိုလာမိုးအတွက်အစင်တော့မပြေပါဘူးဟဲ့အရှိကိုတံမီးထိုးပြီးတော့ကြည့်လိုက်တဲ့အခါမှာညောင်ပင်ကြီးကိုမြင်တွေ့လိုက်ရတာကြောင့်ကိုလာမိုးမှာအံ့အားသင့်သွားပါတယ်အပြန်လန်းကမှန်ပါလျက်နဲ့ဘလို့ကြောင့်ညောင်ပင်ကြီးစီပြန်ပြီးတော့ရောက်လာတဲ့ဆိုတာကိုလာမိုးမှာစဉ်းစားရခတ်နေပါပြီကြံတော်တုတ်တန်ဆိုတာကိုလာမိုးရဲ့ဘူမီနတ်တန်နေရာဖြစ်နေတာကြောင့်မျက်စိမှိတ်ပြီးတော့သွားလို့ရတဲ့နေရာပါမြင်ခွင်မရှင်းလို့လမ်းမပြီးတော့ပြန်ရောက်လာတယ်လို့ထင်မှတ်ပြီးတော့နောက်ပြန်လှည့်ဖို့လှုပ်တဲ့အချိန်မှာပဲညောင်ပင်ကြီးအပေါ်ကနေတခုခုပြုတ်ထားတဲ့အတန်ကိုဘိုးတန်လေးတန်တွေအချားတဲ့ကနေကြားလိုက်ရလို့ညောင်ပင်အောက်ကိုတံမီးနဲ့ထိုးပြီးတော့ကြည့်လိုက်တဲ့အခါမှာအဖြူရောင်အချိတ်တစ်ခုကိုမှုံဝါးဝါးမြင်တွေ့လိုက်ရပါတယ်ခန္ဓာကိုအချိုးအစစ်ကလူတယောက်အတိုင်းပါပဲထိုးချတာကတော့တံမီးအလင်းရောင်ကအဖြူရောင်အချိတ်ကိုထွင်းဖောက်ပြီးတော့ထွက်နေပါတယ်မြင်းနေရတဲ့အချားကနာနာဘာဝဆိုတာသိချနေပြီမို့ကိုထမိုးကစိန်ခေါ်လိုက်ပါတော့တယ်ငါ့အတော်မချောင်းနဲ့ဟိကောင်တတိရှင်အနာကိုကိုလာမိုးပြောတဲ့စကားတော်မှမဆုံးလိုက်ပါဘူးအဖြူရောင်အရိတ်ကလှစ်ခနဲပြေးလာပြီးတော့ရင်ဘတ်ကိုစောင့်ပြီးတော့တွန်းလိုက်တာကြောင့်ကိုလာမိုးမှနောက်ပြန်ဖင်တိုင်းလျက်လဲကြလို့သွားပါတော့တယ်အပြန်ပြန်ထပြီးဓမီးကိုကုန်းကွက်လိုက်တဲ့အချိန်မှာအပေါ်ကနေတက်ပြီးတော့ဖိတယ်လို့ဖြစ်သွားတာကြောင့်မှောက်လျက်လဲပြီးတော့ကျသွားပြန်တယ်ကိုပေါ်ကိုတက်ပြီးတော့ဖိထားတဲ့အချာကလေးလံလွန်တာကြောင့်ပဲကိုလာမိုးမှာပြန်ပြီးတော့မထနိုင်တော့ပါဘူးတတိရှင်ငါ့ကိုလှုပ်ပေးစမ်းဟိကောမင်းနဲ့ငါထိုးကြမယ်ကိုလာမိုးစိန်ခေါ်လိုက်တာနဲ့ကိုပေါ်ကလေးလံနေတာမရှိတော့ပါကိုလာမိုးမှာလည်းချက်ချင်းထပြီးတော့ရှင်ဆိုင်ဖို့ဓမ္မီတလက်နဲ့ရှာပွေနေတဲ့အချိန်မှာပဲရှေ့မှာဘွားခနဲ့ပေါ်လာတဲ့အရာကြောင့်ကိုလာမိုးမှာနောက်ကိုခုံဆုပ်ပြီးသုံးထောင်တို့တံမီးနဲ့အားကုန်လွှဲပြီးတော့ရှိုက်လိုက်ပြီမဲ့တံမီးကအဖြူရောင်အရှိတ်ကြီးကိုဖျက်ပြီးတော့ထွက်သွားပါတယ်
Yanago, a samapia, a shine, calayalo. Goda mumale, broda a tea a tea, tadabi, a puyon, a shedigo, tuna, cantabate. Titi mimi, machibe. Diego da tuna dalu, chinidato, a change are a comma. Chego labandri, tapito, mo banu, lakebate. Yanane, canago, anane, na tinlu, ni papi. Glai, hego, glai. Damine Topido, La Olaide, Atanga, Buji, Atansuda, Tilaido, Ata Topido, Nago, Lepido, Tilaide, Atsimape, Jogongo, Pimientan, China, Kalajarato, Atatama, Matana, Nope, Quetalu, Babarode. Ha, Glai, Glai! Papiadora Legua, Say Metalu, Tadio, Copido, Lighta, ah. Nago, a pi aloa, Shalatare. Tadine, Bujidogo, Sagapian Bido, Mabionado, Gola Moka, Laka, Yalipade. Ma Pore, Qua, Meu, La, Yatame, Daddy, Menanga, Togo, the Pussy, Dwebatame. Eklai, Tata, Lai, Yo, Ta. Tadine, Bujidoga, Gola Moku, Tai Ogani, Lesho Bido, Dwebido, Kotwata Bado. Daddy, do you love it or cheese, huh? Bojiga, Gola Muye, Enigo, Chopinye, Tadigo, Lampido, Colai Pate. Ho, you made it up, Equa. Matida can go. Topido Malone, Quaclaia. Eddie Abinga, Coloni, Kegreka, Namejite, eh? Nabo Umaji Latama. Aulancia, the Yale. Eddie Yamme Ama, the Bude, Equa. Napia Latama. เบยซาเตียวกูจองไปมาจู้ดุ๊ดท่าละมะนะจ่ารอเมลงปิวชาถั่วปิ๊ดตีนี่เด้ตาติเมฆอะถ่าดิตีเย็นเด้ซูจี้กูบ่ไปโลสิ่งคว้าล่ะเด้ซูอีแลเอ้อดิจองไปอะจองกูตีบ่าเด้กว่าตูมะโลพูโลเทนโลสิ่งคว้าไล่ตาเปลี่ยนล่ะรอเลยอะก้องไปเฮาซากูบ่รอเฮ้กอเอ้อดิจองไปอะก้องกูบ่เจินน่ะตีปูกว่าไกลเอ้อดิอะเปิมมาตะกองแน่สิดาบ่พูหนอ เมนติบ่เปาะปะล่ะชื่อจันตะหลอชื่อกว่ามนัพญามางาแน่ทับปิ๊ดต่วยอ๋อเบ้จอกงกะตันยาแลเปลี่ยนปิ๊ดจีอ๋อเฮ้กอผู้กองกะอเตซอไล่ตาอส่งมากว่าตาละแก่ก้องเน่มะเมียนาตะกูลงแลผู้หยองนี่ตาเมียนลุบ่กองโกล่าโมกะรอตาดีเน่ปูจีโกบ้ามาเปลี่ยนมาเปาะรอเบ้ผ่าปอมาเป้ตะซองแล่ปิ๊ดเน่ไล่ปาดอเดตาดีเปลี่ยนตัวเดอะคามา ဘူကြီးလည်းအိတ်သွားပါတယ်ကိုလာမိုးကတော့ကြောကုန်းကအရှမ်းကိုနာကျင်နေလို့အဲ့လိုမကြပဲဝေဒဆောင်လဲရင်တဲ့မနှံ့ဘူးလေခဲရပါတယ်မျက်နာရောကြောကုန်းရောနားနေတာကြောင့်ထမင်းလည်းမစားနိုင်ပါဒါကြာကနာကျင်လေကိုလာမိုးရဲ့ဒေါသကတလိုက်လိုက်တက်လီပါပဲညနေ6နာရီထိုးခန့်ပြီးလောက်မှာဘူကြီးဝယ်ပြီးတဲ့လက်ဖက်ရည်နဲ့ပေါမောက်တလုံးကိုစားပါတယ်ညကွန်နာရီကျော်လောက်မှာတော့ โกล่าโมกาปูจี้เยลีกว่าเนี่ยลาวสะลงนี่ถิ่ถ่าเดล้วยไอ้กูล้วยดำมี้โกละตะผัดไก่พี่รออเปลี่ยนถั่วปูอั่วเปลี่ยนไล่ไปเด้เฮ้กองลีกว่าไอ้อยู่พี่รอเบ้ต้อมหมดโหไม่จีเว้ถับพี่รอน่วยมะโหลฮะบ่ต้อได้เหี่ยวดีตะคาซูเมนเตเต่ไล่มั้ยหนอเอ้อดีกองกูบ่เลิกย่าเหยมะจีน่ะโผกว่าเมนลุลุโหกะบ้ามาบ่ผิดปู โกล่าโมกาโบจีโกสับปิ๊ดมาเปาะดอเปยางเปญจีสีโกฉิอูเล่ไล่ไปเดตะเน่หลอมมุมะจั่วทาดอตวายาลายาดาอะเซนปี้เลยเดยางเปญจีอนาโกช่อเดอะคามาล้วยไอ้เทกะลาวสะลงโกทุบไปยางเปญจีโกเลกว่าเนอะสะมะเปียผิดไปเดยางเปญจีสีกะเตกายเตยะตุยลุกขาตวาดากะล้วยปิ๊ดซูซูวาวาต่งเปียนดามะฉิบาอูตุบะดอเล ချောကုန်းကတန်ရာကတော့မခံမချက်နိုင်တော့အောင်နာကျင်လို့လာပါတော့တယ်။ညောင်ပင်ကြီးကိုလေးကွားနဲ့စိတ်ကျင်တတ်တဲ့အထိပြစ်ပြီးတဲ့အခါမှာဘူကြီးစီကိုပြန်လာခဲ့တယ်။လမ်းကူးလက်အချောင်းမှာတော့မျက်နှာချင်းဆိုင်ကဓာနေသူကိုမြင်တွေ့ရလို့တတိနဲ့ဆက်ပြီးတော့ရှောက်သွားပါတယ်။ကျန်တော့တင်းကြိုင်းမှာကစေးသမားပင်းစားနဲ့ခိုးဆိုးလုံးလိုက်တာမကပဲလုံမိုက်တွေလည်းရှိကြပါတယ်။လူသားမှုဖြစ်ရင် လက်တယ်မပေါ်တဲ့နေရာတစ်ခုပါပဲ။မျက်နှာချင်းဆိုင်ကဓာနေသူကတော့တဖြည်းဖြည်းနဲ့တက်တက်မမှန်ထိုးပြီးတော့ဝင်လာတာကြောင့်
โกล่ามูกาเช่นเช่นเช่นไรไปจะมีกูใจจ้ามาเนี่ยไปเลี้ยงกวางเนี่ยเล่าสั่งกูอาเต็มเปลี่ยนท่าไรไปเลยแต่ถ้ามามาหลานนี่ตัวลีกันอะไรอะข้ามาโรโกล่ามูมาแต่ตัวเพี้ยตัวไปโรเลยเอ๊ะโซยโกโซจีกูมีอะไรดูนั่นเป็นข้อไรเดียข้ามาโรคุยหน้าจีตันเช่นเช่นกูมาเปลี่ยนท่าไปเลยข้าสาวเราชี้เดียคุยหน้าจีกา เมื่อลงนั่งลงมาหนีเจ็บไปมันพิโรนี่ปารอเลยกูล่ามูมาเลยมาทุ่งจะเข้มปีโดเลี้ยงกวางเนี่ยไล่ปีโดเจ็บปารอเลยอ้าแก่กว่าแต่ชีพเนี่ยดูเล็กเนี่ยเจ็บปีโดทัดตัวเลยแล้วสลงก็คุยหน้าจีกูเพี้ยทัดปาราโกยิ่งไล่ยาเลยเอพี่โอ้กูเลยจ่าเลยก็ช่วยทัดลาจ่าเลยคุยหน้าจีดีกูยิ่งไล่เจ็บข้ามารอเอชีอันนี้มหันตัวร้านเนี่ย น้าก็เล่นมาจีบไปพี่ร้านเนี่ยยังไม่จ้างกันมาไปยังเป็นจีอนาคตเช่าลาบาร์เลยพี่ร้านยังเป็นแล้วในทางมีเพื่อมาจ้าไปด้วยเช่นกันมาไม่ติดหรอปะหมอปันเนี่ยเป็นชาวกงก้ามาแค่มาเช่นไหนแล้วอ๋อน้าเช่าลาบีอาตาชูรูมาเช่ารอจ้าขณะเช่าลาบาร์เลยอนาคตอันเนี่ยเล่นไปแล้วเนี่ยร้อยเอ็ดเหตุการณ์เราสลงกูทบีเรียกว่ากูอาเต็มเป็นไรเป็นไหม น้าก็คุยหน้าจีด้วยไรล่ะมาดูยาบ้าอูยามเมื่อจีสิกันเองแต่ใครเล่าเดียดันวิกูจะเลยารู้กลางปีดอจีเลยเดียข้ามาแต่ใครหนุ่ยจะเรียกเชเชนี่นี่เดียลงวิกูด้วยเลยยาบ้าเดอแม่พ่อไอ้เนาะก็ร่ำบุญนั่นเองดอร่ำลาบ้าบีน้าจะเอาไปอาตาชูโลมาเก้าไปไหมยามเมื่อจีน้ามาสับปีดอมันนี่เชื่อร้านเนี่ยบูจีสิกูอเมียนเปียบีพี่ตัวปารอเด บูจีเอตะกาว่ากูเสียดเอะข้ามาอาตมาชูนายทอดเอะเพียงเสียงบาดเทก้าพิวดับไปอันเจนลาลาจ้าอปาว่ามาเดอันชาไลปาเดฮะกะไรกูล่ามูเย่ภาษาเทก้าตัวเองสิ้นฤทธิ์ทว่าลาลาเมียนูบูจีก้าอัดให้ตะลันพิวดับไปด้วยกูล่ามูสิกูพี่ปีดอตัวปาโรเดน้าวตะขาท้าปีดอันไลเดอะข้ามากูล่ามูเดียวมาคุยกันเลยเลยจ้าไปทัดที่เลลูตัวปาโรเด บูจีมาเลยตาดีเนี่ยอันนี้อนาคตดูเด็กกูไล่ขอบีดอโกล่ามูกูเชียงกงสิยงจีกูอาเชียบอกกูไล่ปาเลยโกล่ามูตาดีเปลี่ยนบีดอเลยละเดอข้ามานักข่าวเนี่ยมาเทิดหาเดอไปเนี่ยตัวเองเทิดหาเดอไปกูมีอารมณ์ใส่ใจจ้าบาลีเดอแต่กูลงมาหน้าเจนไกลแค่บีชาวกงกาเดอเอาหนีบาเดมาท่าไหนลูกจะลงเว็บบีดอจีเดอข้ามาข่าวด้านลีบออกมาเวลาสองไอพี่นี่เดอบูจีกูดูเลยยาบาลอเด บูจีกูโน้จิมพิเม่อาตังก้าโดทว่ามาลาบะเมาเย่เมาเย่เมาเย่ลูน่าตัดที่ยาลาบีเบิกเรียงกาลูน่าสองก้าเล่าปีโดโน้เดข้ามาเป้บูจีมาโน้ลาบะเดกลายตัดที่ยาลาบีละโกล่ามูกาบูจีกูเก้าเนี่ยพี่อะไรบาเดเมื่อจะโดกันเก้าเนี่ยให้ก่อ ไม่เห็นปงสังหารีมาตาหลังลูกผิวแบบผิวผิวหนีบีกว่าบูจีพี่ร้านน้ำมาเลยลูกไม่จำเป็นไหมบ่ให้ปีโดอากงคันตาลูกพี่นี่ร้านจ้าอาตมาทนายไปภาษาเราอย่างตาเราไหนมาเดไม่เอาตาดีโดไปเนี่ยเสี่ยวเมียปู่ยานอ่ะเสี่ยวเจ้าตาสรุปโอ้เสี่ยวมาในยาเราจ่าได้ข้ามากูล่ามูกาสก้าอันเนี้ยเงี้ยพี่ร้านไหนมาเด แล้วเลี้ยงชาวนายมาเดอาซาอาซาเลอเนอเจนซาลูชาบาบีน้าโจก้าทายาการ์โดยูเมดาบัชิโดเปเมวันละไอลูบัชลาอ๋อน้าเจนลูนี่บาร์โดเดตุลูกแค่ทำยาอาโลบูจิโกนานาบีชอบชาบาร์เดทำไมใช้ท่าเดอพี่มาเลอากงลงอาเซนเปเมตีตีตาตาเป็นชงลูลาบาร์โดเดบูจิก้าอาโลชิดีราจาวตะขาดยันมาตากูรามูกูลาบิโดจีไหนเน กูน่ามวยยี่มาแม้แต่แข่งกันเลยเสียเจ้าหนี้อะไรยันหนีไปอาซาอาตาวปูเรจิมาลาบิดอจีไหนมาเดกูน่ามูกูโดแล้วเด็กก็ลุงเอเดียกูภาษาเปียบิดอเนียวหน้าปะลูน่าสังหันข้าอย่าปะเดมิตาอาเซียงก็เส้นเจนเอแม้แต่ตาเป็นเส้นเว้นเป็นสีมาเลยกูเย่ว่าแล้วไอ้ลูกมาจากบุหาน้าโจก็เชียงกูมาหน้าหนีเด จำมาหมาดอบ้ามันโป๋บูเด้จำพี่ตัวลุงนี่มาปะ
ตาตาตัวมาบ้าอะกูเย่เนาะโกลาโมมาโดนี่มาพี่ตัวกูบ้ามาสับปีโดมาเปลี่ยวโรเป้เมียหลงกูไม่ท้าไล่ปาโรเด้เอาดีเย่เนี่ยนี่ชาวนายโทรกันที่เรามาโกลาโมกาลูนาสาวกองเลโก้อพออปาตัวเมลูเปลี่ยวปีโดกระเทงกูเปลี่ยนปีโดช่างมันอะไรบ้าลูนาสาวเลยมาตาตาเข็งอาซาอาซาลาบูเม กูรำมวยเองกูอันยันเปลี่ยนเปลี่ยนไปอาจารย์จะพาเดเองกูชอบเด็กข้ามากูรำมวยกูเองชีเอกมาพิจารณ์บิดอจะสาวเล่บิดอเองนี่ดากูมีอะไรจะพาเดกูรำมวยเองกูไล่ลาบีอพยพเดียวสุพาเดเองชอบบิดอน่าจะมีเด็กนี่มาดอน้าจอมาแต่งยาจีกาเปลี่ยนบิดอปอลาลีเดกูจะขับปอลาเดอันยูอเมะกวาจีกา เช่นลมมาหดออกไปมีเราแต่ยาลูกพี่ปีโดเช่พี่อาริบาลนั่นนี่พาเราเดกลายยามเป็นก้านนานาปะวะกูตัวปีโดต้องมาไล่ปลาละกว่าไม่เอาจีอะไรเสียมาช้าตาปูกว่ามาต้องมาอุปยงาตัดตาเรนนี่ใจเอ็ดยังไม่กูเข้าเปลี่ยนไหมกูลามูอาจารย์กูตีไปไหมแล้วสิเอชีอันนี้ชาโร มาตัวไหนมาลาไหนพี่นี่ดากูตีนี่รู้ผู้จีก้าเอ็มโลเอ็มโลยี่นี่ไล่จับไปเลยตัวป่าตัวเลยแต่เช้าตอนยี่นี่สาวมาโดกูลามูดียาวอามาเนี่ยยี่มามาตีเกมาเอ็งข้านี่ทัดตัวป่าโรเดเอ็ดยี่เอ็งงาสาลูกูลามูดียาวมาเอ็งกูเปลี่ยนบิดอสั่งมาละนายจะจดตัวเก็บไปกูลามูเอ็งข้านี่ทัดตัวละผู้จีเล่มาตีป่าต้องเชื่อมยาวเดนี่มาโดอกูเรียจาริกาเต็มเป็นเรียจาริมา เลี้ยจ่าปีโดตีส่งนี่เด็กกูรำมึงกูเอากูตัวเมย์ตัวแต่เราตัวมันยาวมีด้วยไรจ่าชาบาร์เดกูรำมึงยังไม่ลงเลยก็ผิวเจ็บปีโดชาเดเล่ท่านี่บาร์เดยี่เจ็ดวีใกล้สาดาโดอัตตาสาดีดามาเป๊ปีอาโชดีดามาปอนี่บาร์เดเชดีเลดีก้าวกุนี่เด็กปงสังอาเมื่อตีส่งเข้ามาอัตตาลู่ส่งกันยังอัตโต้กูมาแข่งสายเดปงสังมีผิวบาร์เดทูจ่าดากาโดกูรำมึงยังยังไม่ละมา เที่ยงเข้าเดทมาตะช่างมาเป้กูรำมวยเอ็งกูอันยันเปลี่ยนไปอาจารย์จะพาเดกูรำมวยเล่าเงาโอ้กูเรียจาร์เดมาตุยอะไรสุดเลยแต่เที่ยงกูจะไล่จานเอ้บูจีเดียวมาอภิอัลวาตัวปีโดจีบาร์เดกูรำมวยเล่าเถอะเที่ยงเข้าเดมากูตุยไล่จานเอ้บูจีเดียวมาเจ้ามินจีสีพี่ปีโดตัวปาร์โรเดเที่ยงท่าเดอะได้มาเป้เจ้ามินจีเอ็งลุดิยาสาดามาจานเอ้เข้าเดท่าดาเบียดุยไล่จับไปเด ถ้าจะก้าต้องเลี้ยเจ้าเป้ใช่ปะเด็กก็ลายยาบรรลุเต็มอาบาปลุกตัวปีโดนเล่าหัวทะเลกว่าผู้จีก้ากูรำมวยอาลังสิกูเปล่าเนี่ยกูรำมวยชอบเปลี่ยนเปลี่ยนพี่นี่เด็กอาลังกูใช่มาก้องสว่าจริงหรือเปล่าเด็กเจ็ดเป้วันเดียวชาวลาบีกูรำมวยอาลังกูอธิอาชาเสียสิเด็กข้ามารอน้าวเจ้าก้ายูเมนี่เด็กทายาก้า แล้วว่าจะปงตระหนักพี่นี่ไปเชี่ยบยาดีกว่าจานี่ด่ามีด้วยไล่จับปลาโรดเองกูรำมูตีส่งน่ะตลาดพี่เด็กนี่มาโรยังเป็นยี่อนาคตปีล้านนี่เด้ไอ้เชี่ยเมย์ตะคุกุยืนดูยาบีตะขาดเลยมาลูปงตระหนักเทนเนชาชาเมียเด็กข้ามากูรำมูรุคอเร่ตลาดจีพี่นี่ด่าตุยาเร่ลูเจ้ารอเต็งใจเดียมาในทางบีโลกันซาต้าในจาร์เร่ตุรีสิกาถ้าเห็นใจยาบาร์เร่ ผู้จีก้าโดกูรำมูนี่แต่เด็กเสียใจเท่าไรเสียบอะไรกูไม่ยิบกูรำมูตีส่งเกเรนี่ยามาต้องยัดดักมาเปียมากกว่าตัวปีโดท่าลีสีดาในป้องอัดโดจ่าเดอธิบดีมาเล่าเต็มมาเล่าได้เท่าจ้ากูเล่าเกเรกูรำมวยเจ้าก้าเอริเอชิงก้าฮูลีโชเกบาร์เดกูสั่งกูเปียบไปเดสยามีเอฮุยลู่งกูอัดทุกมาเจ้าจูเต็มบาร์เดขมยา โอเคบักเมียสายเสียเรื่องอุหันสีดาทาร์เดใช่มาคอนเนสูเดปราโลกาสแลนลิการอที่นี่มาเดินปีสองลู่ต่อไปกันเมียสแลนลิโอส่งนัดทางไปด้วยอาลงกูเจ้าจูเดมาร์เดสิ่งเดียวที่สัตว์การอจะนอนท่าอ่างเบียพี่บาร์เดกันเมีย